ራድዮ ብሊነ ጀህራይግን። ኒን ራድዮ ብሊነ ጀህራይግን። ራድዮ ብሊነ ጀህራይ እነ እዲና ቴክኖሎጂ እረርስኒ ኹድ ሀንፈይ ስረሪትል ይነ ከው ዕባብድና ወክ ሲሬ ኹትኻ ብሊንዲ ብሊን ዋሰውዲ ወረንት መንብሮሩ ሊና አርእንስ እዳንድ ድኖኽር ሐብረ ሊኩር ድኖኽር ለመለሚቶ ተበልትሮህምበቲ። ሬድዮ ብሊነ ጀህራይ እነ እንኮ አሜታት ደኮውሊ በደሮኻ ሬድዮ ብሊነ ትልት፣ ደንቢቶኻ ሬድዮ ጀህራይ ትልት፣ አርሳኹለዶሲ ሊኩርዶ፣ ድያዳ ደምዕደ ደርብት፣ እክሰ ዓወንቶ ልውርዲ አታቲን ድፈየግ ድሩ፣ አርእንግ ሊኩስ ነዲት ኮምተትሮ፣ እምንድ ለእምዲ ሰንሸኸውዲ ጋራ ስኽር መሐግሪ፣ ንኪስካየ አኽጊ፣ ሺሺ ደመኸልታኹ ድብለስ ደበልትሮ ይነከውዲ፣ በለዲ ዲር ዳበርነዲ ዳሕነ ዲር መታን ለመለሚቶግን። ጋብደ ዐዋዲዲ ላገቢለ ተዋንትነት ትከርመሱነ አኸውድ እንኩር ስሮኽር ዳበርዶኽር ግምደን በርልካርዶኽር ራድዮ ብሊነ ጀህራይ ንርትልጅ ጀረብ ሰውስክ እሲቶግን። ሬድዮ ብሊነ ጀህራይ ንርድብለት ትከትል ገቢለትዲ ገቢለት ቁርዲትል ድኩር ተኳኸውት ላኹግኒ ግርስት ኒናን ሕበሪሮ ሕሽምት ሽንገቲ። ሕሹማን ራድዮ ብሊነ ጀህራይ ርሸኑረንቲ። ሰላም አጀመ ሐቀፍ ድንኹን። ህምብዳና ኹሊክ ዳሕነዲ ሰላም ደዓፍየትዲ ምና ደኸ ኮዶ እነ እዲነ ትክ አልኮተት ድህምባኽ ኮሮና ቫይረስ ልድ ተከውስ ድናኽርዲ ናግያንደ አኽትኖ ተምኔትኑ ንኪሪነ ክማነዲ እንትኖኩም ህምብነኩን። እነ ንኪር ስታትሊ እንተ እንቁቅወል ገእሲኖሎም ደለምድኖ ህምብነው ክማናታት እነ ተለየውግን። ፍደው ድፍድንያኹ ምሉእ ተኽለማርያም ሲ ሸፍሸፍሶ፣ አሚነ ሲ ነበብሳኹ ቲኾ ግርጉኽ፣ እን ሰልፍ ስኩርዶ ዴሚቱ ህምባኹግን። ኒደንብ ኮዶ፣ ሸኑረውድ ደሀይዲ ስታት ጅርም ቢሩኽዲ፣ እኺርኺረ ጉርበት ስክሮ ደንቢ፣ ራድዮ ብሊነዲ፣ ራድዮ ጀህራይዲ ትል እርገው ሻንሲ፣ አረክኒል ሽማግለ እርገው ልድ እውስታኹ ሐብሬር ሰልፈ በና ስኩርዶግን። ሰርገል ነዲ ዳበር ነዲር መገለይኽር፣ እድንየትል ሰላዲር ርድቕድ አርእስተው እክ የኳኾርድ ደለመሁም በኩ። ደንጎቢል ደለመሁም በኩ ስታት፣ ራድዮረር መንደግን ኒልኻ፣ ህጃም ይነኽር ሼኽ እድሪስ ሓምድ ሰዓደለት ቋላኹድ፣ እስቴኽ ቆል ወንቀራ፣ ሊንገር በና ስኩርሁም በኩ። ኔዳግ፣ እንተ ትፈየግ ድረይነው ጎልኽር ደለምድኖም ብነኩን። መለኪን አቶምበስዲ፣ ኒዳን ቀላቲ አቶምበስ ዲር ጎልየ በደርዶ፣ ንርደንብኻ፣ መሓር ዑቕባ ገርጊስር ሽኻር ቃኑን ልድ በራ ይረር ጎልየዲ፣ ታሚትለለ ኤርትራ ኩገቢልት ሺሬሪት ይረሪ፣ እምባየ ፍቓድር ጎልየዲ፣ ናወክ ወክትድ ስኩርዶግን። ኪደ ተለለይና። ፍደውዲ ፍድኒ። ይነጋብሊ ፍደውዲክ ፍድኒ ኒስተኽ ላኽ ወር ላሪ ወር ኮደ ገሪው ፈርአድድ አኽን አዳሚን ትኹረት መሀሳኽ ጋር በዳን ቋልስተን ወር ኮዶ ውል ኢል ወዳኽ ምቁለት ደኩሰ እዋይን መሀሰን ግን ኒስተኽ። ህምብነ ወክት ለአከንግር እዲነት ላቁጭን ልደር ቁጭን ልበዓር እረርሳኹ ኮሮና ይስተኽ ቫይረስድ እንተራኽ ሹኽድ ሰበብድ ኒኹር ቀልኮተቶ ከውክ ፍደውዲክ ፍድኒ ዩኑ ዋስስተነ ኩንኩኖኽ። ጆን ሆፕኪንስ ዩኒቨርሲቲ ስታኽ ክኒር ልንግር 2012ሪትል ጨብጨበ ህምበሰና ኮሮና ቫይረስ ቻይኒል ቋልስን ትልድ ንከ ኣኽራሲ 32 ኣከው በለዳትሊ ዳሕዮኽ። 229ላኽ ኣከው ከው እነ ሹኽደን ድላዕ ከክስኖኽ። 732 ኣከው ድአወይስኻ ናድከ ኮል ስብር ስኖኽ። 1,032,702 ዐደድ ኸይኸ ሽኹሽትኖ እቢርኖኽ። ሕኩማት ገሪው ሐበረ ነሰና ገሪ ክደም ደውዮኽ። ክኒር ልንግን ትኽር አበስቶኽ። ደኳኩይን ድመኻዝንዲ ካይቶኽ። ዕርዲት ሸዋርዕናው ጭንቦት ቆይስቶኽ። እስብዳልያት ሽኹሽተውድ እንተኾኽ። ክረው ድኳ ንቡር ወርኸ ክንትስቴኽ ሰእረር ነብኖኽ። ላኽ ሌንገ አዳም ደውዮ ደበኩሎም እንኮኽ። ኒል ከልጂ በኾኮዶ እነናን ዲር ሰዓት ለአኽራሲክ ትልለ ኩሉ መርበአ ክንክኒና ወርኮ ደበየነ ኩሉ ክታበት ኒሰን ዕስትና ወርኸ አረርስነ ብነገን። እነ ሹኽደኒን ትወን ትልድ ገሪኽ ድከሽከብ ስረምብረር በለዲ ጥልያን ብረግን። ጥልያን ብራ ግርጋ 2012ሪትል ኣኽራሲክ 1,023 ኣከው ክርንኹላ። ግርግሺባ 20 ኣከው ክረኖኽ። ኒሰነ ኮዶ 2000 ኣከው ሐዳይስ ላዕከክሰኖኽ። ጥልያን ቁር ንኪ ይነል ገመኽ ጎምጊንኩም ጠንቀቕሳ ዩኑንስክ እዲናይልክ ናንሽቀስ ተኩሰነ ኩንኩኖኽ። ኔስናውያናኳ እንሹኽዳ ናገሮብሊ ናከነፉተል ናድጌትል ናልንግንተል ናደን ኣፍልዋን ቱንስክ ጠንቀቕሳ ነወያኹን ተረኩንኩኽ እንቶኽርንበኩ ዮኽ ሐብሬር ንሽቀስ ደኩንስክ ዋስነ ብኖ። መቕሕያትዲ ስስዕዲ እርወዓብ ኣካናትዲ ትልእክብ ሲኔክ እኺሪርሊ ካስስንግኒኹ ሰበብ ናኣክነት ግን። ናሃመጅነድ ገበብ ትርሻኽ ክረድድደዲ ዋለይስኹሎም። ክኺንኻ እሪውት ከቲኒ ልድ መህርሰውክ ዓወትኻ ኒከቲነ ስርፋ ህመላ ይስተሰና። እነ ቋልስ ተኽዱ ዋስስ ተኽዲር ሹኽዳ መፍቶ ኣኽግኒን ገረስተሰነክ ይናል መንደርትነው በለዳትሊ ደቅ ውስተው ሐብሬቲ ነፍዕስትኖሎም ህምበኩና። እና ለዓከኩ ፈራኽ ሹኽደ በዳኒን እነ ሹኽደኒስ ነቕሳኽ ኮሮና ወረኸ ኮዶ ኮቪድ-19 ይስተኽ ቫይረስ እዲናይልክ ወክድ ድርንገኹሊ ቋልስተ እርገኽ እሽሽድኒ ዳሒና ገሪውሲ ፈከርዶ ህምቦክ ጎሆይዶኽር ህምቦክ። እንሹኽዳ እሌለይሰን ትልድ ሰልፉ 22 ኳሪል ካያ 1,000 ኣከው ላዕከክስኖኽ። 200,000 ኣከው ሲኸ ሽከላኽ ኳረ ነበኪትል ግን ንላዕከከኹሎም። ኒት ደንብኽር ኒስን ኣሸሻኹድ 30,000 ኣከው እክሊ ሰጀ ኳረ ነበክል ገእዮኽ። ኒን ንቋሌሳኹነ ዋንተንኻ ኒዳሒነ እሽሽ ወላውልዲ ደሃፋዲር እሽሽ ዲዲ ዋርዲ ተኽኒኣክ ነግን። ጊኽ ኣፍሪቂ ቁር ይነ ነቢርዲ ዲዌውነ ዓዳትዲ ኣዱብ ዲር ሰበብድ እኺሪር ሐቆፍ ነኩን እኺሪር ቃሽሽሲ ኒሰነኽር ናንትስ ሰለም ነኩን እኺሪር ገቢል ደዊነ ድከፊነ ዲት እንከል ነኩን እኺሪር እምብላውድ ነኩን። ነብረ ቁነ ወክት ልድኩ ኣከን ሳንሰዓስ ጉድኖ እኺሪር ድለወሽት ነኩን። ኔናውክ ትክየውዲ ይናት ሐበን ስነውድ ድኩ ኣከን ንኪር ሰነየት መላኪን ሀበግነንሎም ፍሪርሶክ። ንኪር ሰነየት ሀቢነ ሸኽነኹ ዋንተንና ከብ ተገኹነ ዋን ኔና ኣከገን ይነ ልንግልት ፋግነን ፍሪርሶክ። ፍናኹስኮት ክምናን ኸኮዶ እኺሪረልድ ሺርስ ትንጊኖ ህምበኩና social distance ይስተኹሲ ተከውኖ ልጀረብዶክ። ግር ወክት ይስቶኽር ዋስስቶኽር ልኳዋንተን እን ቫይረስ እንትጊንና ወረኸኮዶ እሪው ልካስነስ ገበብነ ደርፍፍሲ እልዲስነታ ጀረብዳኽጎን። ናውኻ እክሻከነ ወእካናሲ ህምቡንትቅ። ስልክናንታኽ ወረኸ ተለፎን፣ ኮምፒተር እትሻኪሰን ሉቻስ በርህዲሰን ደበዲሰንዲ ጣውላት አካናት ሽኺሰን እንቃሲሰን አካናትዲ እሪውናት ተከውዲት ሳቡንዲ ጀርምስ ወረኸኮዶ ክተፍሽኹደናቕ ሰውሲ ክወው ኬሚካል disinfectant ነፍዕስትኖ ነገይድኖሎም ጀረብዶክ። ከደንልድ ልንግል ዔርነሰና አይ ሰንዓተ ሻኽግኒር ጃብ ናንትሲ ሳቡነ ደዓቑዲሲ እንቃርኖ ህምበኩና። ከደንፍኖ ዋንትነን ይኸ ሌንገ ምትር አኽራሲክ እርቆምልድ ወሪኸ እረ እዳሚነ ገበ ህምበኽልድ ስርጊረ ደዊና ጀረብዶክ። ኒድከ እወይስኻ ሽኹሽትረ ዋንትነን እሪውሲ ለከም ግሪን ኩልንግሊ ኩሹት ዓደግሮ ከፊነዲ ሕክምኒልድ አለ እርቶ ጀረብነዲ ትክሰሐሰር ዳኽጉን። አኽነዲንኻ ሰልፍ ኸይነሹት ኒመጥመጦ ኸኮዶ ይነ ጪወዲ ይነ እግዋርዲ ይነ ማስዲ መቐልዲ እነ እዲነ ትልክ ውልኢል ገምዶ ህምባኽ ሽኹዲልድ ጠንቃቕስኖኽር ካስስንግኒልድ ጌብስትኖኽር ህምበኩና። ነጋርኒን ንክአመሪ ጀረብዳኾኽላ። እንሻለኻ ፍደውዲክ ፍድኒ። ከተባኽ ምሉእ ወልደዝጊ። ጃርም ኮሎ ወረና የወሌላ ሽምሰሮ መንደርታ ጉትፍሪ ሳውጃኸራ የወሌላ ናርስሕኩት ወሌላ ሽምሸራ ሰረና። ጃርም ኮሎ ወረና የወሌላ ሽምሰሮ መንደርታ ጉትፍሪ ሳውጃኸራ የወሌላ ናርስሕኩት ወሌላ ሽምሸራ ሰረና። ይነሽኻ ይነሰርጎ ምንድር በሱና ሽኻ ክራር ቁጥረሪ ሱልዳ ዕፉና ናንደሪ ጥልንተ ኢደለንከ ኢደለንከ ትዋና መሽዋዕታ ደነክሰ። ይነሽኻር ይነሰርጎ ምንድር መሱና ሽካ ክራር ቁጥረሪ ሱልዳ ዕፉና ታደሪ ትልለ ኪደለንከ ኪደለንከ ትዋና መሽዋዕታ ደነክሰ። ቦቕቱ ፈረውኩ በርከት እንጅቢል ድወንታ በኪት ኣኮኩ ጋሻይ ከለብረንታ ፊቕደንታ ከም ዕድራ ኽርኒ ትክሲ ቂሰው ዝቐካበታ ኪሰሪ ዝግማቕ ርሕረቦ ሻንስና ገሽክሰንታ ዓለት ብረቋልኒ ባሸለየው መኸንታ ይነሰርጎ እንትግኒ ነሽኸ ኢለ መቕረ ኮትግኒ ለይማ ጨልማ ተኽሲት በርህደኮ እኩ ሰላም ኩርዓት ሰገረ ሻናኒታም ኮርስ ትታበረኾ ሕሽም ኣካን። እርወዳቶ ሼካ ግን ደቅስትኖ መጊራ እንከዳው ስከ ውቶና ኣይረኩና ፍሪራ ፍሪር ዘውፅኩ ኩትገመል ቶነ ዲማ ጋመለክል ኩስር ልኪ ደፈተን ኩፍራ ሕለጢቱ ኩጂንገኒ ጃበረ ደንበራ። ሽኻር ይነሰርጎ እምንድር መሱና ሽካክራ ቁትሪ። ሱልና ዕፉና ናለይ ትልለ ኪደለንከ ኪደለንከ ትዋና መሽዋ አደብና ነክሰ። ቦቱ ፈረው ኩበርከ ትንጅቢል ድወንተ በኪት አኮኮ ጋሻይ ከለብረንተ ፊቕደንተ። ገን ዕድራ ኽርኒ ትክሲ ቂል ዘውፅቐ ካበታ ኢዘሪትክ መብርሕ ረቦሻ ስላገሽ ክሰንተ ዓለት ብረቋልኒ ባሸለየው መኸንተ። እርወዳቶ ሸካግን ደቅስትኖ ኸጊራ እንከዳው ስከ ውቶና አይረኩና ፍሪራ ፍሪር ዘውፅክ ውንኩት ገመል ቶነ ዲማ ጋምልግል ኩስር ልኪ ነፈዘን ኩፍራ እለቲቱ ኩጂንገኒ ጃበረ ደንበራ። ወናጀሊ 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 ሻነ ጭቓር ኩሸቖ ግርመዩቕ ስለደሊ። ወናጀሊ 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 ሻነ ጭቓር ኩሸቖ ግርመዩቕ ስለደሊ። እከሰርጎ ኩሸኾ ሰባኹ ለተርከሊ። እርወዳባ ኩምበኩል እርወዳድ ረገንደሊ። ሞኩቱንኩን ኩጨራ ኩሞኩን ሲረሊ። ሻና ቀይት ኩትግል ኩቀይት ትፍርከሊ። ኩማሕለኪን ኩምበኩል ኩከባል ሺረሊ። ወናጀሊ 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 ሻነ ጭቓር ኩሸኾ ግርመዩቕ ስለደሊ። ወናጀሊ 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 ሻነ ጭቓር ኩሸኾ ግርመዩቕ ስለደሊ። እከሰርጎ ኩሸኾ ሰባኹ ለተርከሊ። እርወዳባ ኩምበኩል እርወዳድ ረገንደሊ። ሞኩቱንኩን ኩጨራ ኩሞኩን ሲረሊ። ሻና ቀይት ኩትግል ኩቀይት ትፍርከሊ። ኩማሕለኪን ኩምበኩል ኩከባል ሺረሊ። ሸኑረ ውደሀይ እንተልድ እንተል ወንተረው። ንሽቃ ሽማገለ ራድዮ ብሊነ ትልከደሙ እርገ ውድነ በክል እርጋ ጨገምል መንጎሬትነ ክርሊ። ሰልፍ ይነ ገቢለሲ ሰላም ይነኩን። ኒደንብኻ ሓይ ሳንሻን ሽማገለ ራድዮ ብሊነ ትልከደሙ እርገ ውድነ በክል እርጋ ጨገምሊ መንጎሪድነ ክርሲ ድምኖ ይነ ለበኪልት ጃንቋቕ ሰላምተዲ ሓምደዲ ገእይንተት ይነኩን። ራድዮ ብሊነ ተሪረን ትልድ ከደሙ እርገውዲ ከደምሱ እርገውዲ ብሊነ ገቢለት ጃብረ ፈርዶ ገሪ ግዴራ እሴት እምኑ ነበክል እርገው አጭጉምሲ ቋልድኖ እንክትኖ ኽር ነበኪትኖ ኽር ብርፊድኖ ከውሲ አረግዲኔ ረዋዲት ላራድዮ ረስዲኔ ሰና ራድዮ ብሊነ ጃህራይሩ ደርብድ ደኳኽ ብሽራትድ ግንዲ እንገት ፋርሓን እርግንኹን። ላኪን እነ ግርጋት ኔል እን እርጋ ፈሀም ብነስ ቋላ ኹድ እነ ሰቄር ሐብሬሩ ኹድ ወርወር ሰው ንሽቅ ዲ ጋብዲሲ ገሪኹ ድግ ሻቀልስነዲን እነ ሽንጋናኒስ ሸፍሸፍኖኩም ወሪ ሱክስኖኩም ደረክስንኹን። ኒንኻ ገቢለት ብሊናኽ እንከደሙ እርገውድ ነበክል እርጋ ጉንፍር ወሪ ዓጅጉም እንክስቱኽ ዮ እርጋኹዲ ፈርሖ እርጋኹዲሲ ወንተሶ በኻኽዶ ዋኔት እንተድ ከስተይኻኽላ። ኒን ኣኽነዲን እንትን ትክስድኔ ደለይ ድደናኽር ኣኽነዲን እን እስቴ ከቲናታት ድምስትጊንኽር ናውክ መህርስኖኽር ገቢለት ላለ በካኾ ከደምሮኽር ኣሸሻኹድ እን እርገውዲ ደኩስታ ዓጅጉም ዲድ ይነ ገቢለትድ በርህትኖ እማ ናንኽር እምን ድብንዲ ሕበር ሴክ ገቢለሲ ሽኹሽ ድጊንኽር እን ከቲና ደርብ ሸኾ ጋብ ሕንጭለውዲ እና ቋልስተውዲ ነበብ ድነውዲ ኣዌንኸ እምን ኣዌንኸ ብን ኣኸድ በርህትኖ ተዓየብነኩን። ይነ ናይ ተከውስሮ ላት ከደምነ ንክብስኖ። ገቢለት ጊብ። ገቢለት መሓብርዲ ረዋዲዲ ፌስቲቫላትዲ ሰላዲ እክብ ንመታማ እመ እርዕለቲትት። ወክት ሳድስ ተሰነክ ካበ ገንኽር ብሊነ ገቢለት ይነውሪ ከሹግዳግ አደር ፈታሕ ዳድኖ ዋንትነንኽር ዋንትኔኹልግ ዋንትኔ ህምበነ ዓቅምዲ በኽት ግናይዲሲ ይና ብሊናርሲ ተብድ ኒል ኣኽን ይነ ብሊናርሲ ክብስነዲ አሰል ደምበሊ ካስነዲ ትል ካበው ደርፍፍ መድመድ ኒልድ ኮል እርግነኽርዲ ንድ ዓደት ሀመልስነኽርዲ ኣኽኒ። አለሜር ትግባ ኩሽሳብ ነዲ ኩትክ የስምጥ ሲክ ሲድረ ቋልዶ ኒት ነየት ነዲ ሐበንስ ነዲር በህርያት ወሽስ ትግነኽር ኣኽኖ ግራ ብሊናርሲ ቀጨር ድነዲ ዐመር ድነዲር መታን ብሊነ ቁርት እስተው ጋራት ዲ ክደማት ዲ ብሊን ዲ ብሊነ ኹረዲት ናኩንግንትት ኣኽና ሒልት ኣውን ይነኮት የው ገባይል ቃብሎርውት ኣወይሲ ከርከር ዶሎም ዋንቴት ቋልስ ታኹግን። ላ ገቢለት ግናይ እመኸ ስደት ብሪል ኣካን ሺበ ፋሕዮ ላኹክ ኒነቢር ልጭፍርግዩ ብሊናርሲ ናግርግ ነቢር ዲ እኩሊስ ነቋልኖ ኒት ክብሲሮ ናእምርዲ ናነሓርዲ ናወክዲ ናረድቕዲ ብቕሱን ቋልደሪት ብሊነ ኣክረንኻ ዋዲ ክሌ ብሊነ ኹረ ኣኸት ሲሰኩካ ቃብሎሩኽ ኣክረንኸ ይኸ አለ ብሊነ ኹረ ኣኽነዲክ ኽር ሲሰጋኹ ኣኽላ። ረዋዲር አሰስት ነዲ ናዕለቲዲ ስተርሰን ናን ተኸት ራድዮ ብሊነ ዲ ራድዮ ጀህራይ ዲ ላትኮም ተስራስክ ራድዮ ብሊና፣ ራድዮ ጀህራይ፣ ራድዮ ጨበሪ ይስተው ሴኾ ረዋዲ ግጅኹና። ነሴኾ ረዋድኔን ግርግ ሐብሬ ወሪኸ ደሪር ኡነት ህጃም ብሊናኹሲ ቆቆልዶ ደብተርነት ጋብሲ እክብ ነዲ እንኩር ነዲሲ ጅርምቢት ናጋብት ጋቢ ድኖኽር ምህር ሱኑ ምህርድ ድኖኽር በኽት ብድነት ባሰረንትዲ ብሰራተ ክደምዲት ዐመር ድነት ነየት ድነት ቆልጃሮኽ ድሺዋንዲት ይነጋብት ምህር ድነት ዓፍየትዲ ቴክኖሎጂዲ ነፍዕስትነዲት ተኪን ሐብሬዲ ኮድንገ ድኡነት ብሊናርሲ ሪሕዲ ሒልዲ እዎ ሰመሀንፈ ይኹሉ። እነ ክደማት ኔስ ከደመው ሻን ገቢለት ቁር ኣቕተ ወክዲ ሒልዲ ማልዲ ክሚነ ኣኽጊ ዋኒጋ ኹልት ተጫገምኖ ናዳራስኸ ሀመጅድኖ ኣከነንኽር እነ ነስኮ ኪሰሪ ትግና ገቢለትት ጀበእ ናውየናኹ ገቢለትልት ባሪ ወሪ ናስድቕ ኣራኻ ወሪ ስንጉድ ኒኹ ከሸረዲ በንዲ ዋጅብት ድኳ ገቢለትት ናስም ሐመት ስገውግን። ተለይዶ ገቢለት ስሙት እስቴውዲ ፌስቲቫላት ወሪኸ ገቢለት ባሕሮታተል አደካርድየኩም። ሌንገ ስሕዲ ሽከ ወልታ ግንቦት 4ትል ሰልፈ ገቢለት ባሕሮ ስዊዘርላንዲትል ኒደንብ ተለዮ ሐምሌር 4 ሌንገ 2000 ለንገታ ጀርመን ብሪል ሊንገር ባሕሮ ገቢለቱኽ ኒደንብኸ ኮዶ ነሐሴር 4 ሌንገ 2006ትል ስዊድንትል ሲኾር ባሕሮ ገቢለቱኽ እስቲዩኽ። እነ ሴኾ ባሕሮታት ኔል አይ ባሕሮ ትልክ ላስሕሊ ስኩረው ገቢለት ቁር ናቅ አካንልት ስሙትልት ተኸትልት እንተሪኔክ ናባህሊ ስኻ ነየትኑኽ ገረ አሜታት ደንቢ አረር ስንጊኔካ ናሰፈላልፍድኑኽ ላት አኽኖኻ አመሪሩኽ ኮድንጊኒኽ እኺሪርትኻ ኮድንገድ ለበከዲ ሊኩስኑኽ ባሕሮር አቁሻንኪልኻ ላት ዐገልኖ ፈተይኑኽ። እነ ፌስቲቫላት ኔን አከንኽር ብሊናርሲ ተብድነዲ ክብስነዲት ዲ ላትሪ ደርብ መጥመጥነዲትል ህምበሎም ግዴራ የምሸኽላ። እነ ገቢለትት ንስክ ዕለቲቱ አኸው ባሕሮታት ደለምድነዲ ኒተቅነዲ ደአም አውትል ገሙ እርጉኹን ያኽወን ቀረ ጉድና ለበከ ጋርግን። እዳነኹት እምባሕሮር ዳሳት ኒል ተከል ሰው ደገጊዲ ባርተዲትል ህምበው ገቢለት ቁርት ልለበኹ አኾ ትከስኸ ኮዶ እምባሕሮት ደለምድሮ ፍሪር ሰውዲ መርወይሰ ትወውዲ ሽማገሌትል ጀወላኹ አኸት ላኹት ከስቴኹ አኽላ። ናወክትት፣ ናነሐርት፣ ናሒልት፣ ናርድቅት፣ ናእምርት፣ ናው ተዓበነ ተዓብዲ፣ ናው ከሰረነ ከሳረዲ ማልት ጨብጨብ ሰኒኸ ሀይንት ተመንሰኹ አኽላ። ባሪ ገቢለትሲ ላት ዐገለኹ ባሕረ ደለምድቶ፣ ማሕበር ደለምድቶኽር ኒተዓብዲ፣ ኒሀመዲ፣ አወ ዐደት አኸት ናውግ ደለይድናኹግን። እመውሪ መታን ይነን ደአም ብሊናር ክቢሮኽር ተብሮኽር መታን ካየግን። እነ ከውኔን አከነንኽር በጋ እንትክ ሴኹሲልካ ወሪ ትክ ፈደይሉ ወሪ ኒሱንግሱ ትክ የኹት ጉዲሉ ይስተሰና ዮኻ ትክት ፈደይስስትገውግን ዮኻ ገረ አካናትልክ ናሱንኽር ዋጅብት ትክት ጉገውግን ይቶ ገረስረው። ኒሰነኽር በደሮኻ ናልክ አከ ገንኽር ገር በለዳትሊ ላ አካን ለአረር ሰው ብሊን ላ ማሕበር ተከልኖ ናሻናርት ላት ኒል ሻሚተነኹዲ ላት መቅረሐነኹዲ ኒደርብት እሲኔ ናብሊናርዲ ናሻናርዲ ተብደነውዲ መሓብር ህምበኩሎም ኒዳክር ኮዶ ብሊነ ገቢለትሲ በለዲትልት በራ ኒትክ ላት ሸመላኹ ማሕበር በህር ሌንገ 2006 ነሐሴር 4ትል ስዊድን ድበለዲትል እስቴኹ ሲኾር ባሕሮ ገቢለትኹሊ ዳይህርት ተከልሶኽ። እነ ኔስተከ መሓብር ወክትልት ወክት ይነ ብሊናርሲ ተብዱሉኹር ዳበርዱሉኹር እንቱኽካየ አኽጊ ወክትልት ወክት ወውዕዱሉኹር ታሚሱሉኹር እንተረኩ። ንክከው ገሪው ብሊን አኩኑ ገሪ ሰበብት ብሊናልት ሺሮ እርገው መሓብርኔት ጃርት ናብሊናሊ ወንተርድኖ ናሻም ልከ ሻሚድኖ ትንብል ዩኑ አረርሰነው። እነ መሓብርኔት ድኔት ተከውዲ አሰስትሮኽር አሰስቶ ናገሽ ጃብራ ይሮኽር ደአም ገሪውት መርወይስና ጀረብ ዳኹ አኸት ብሊናልት ሺሮ ህምበኹት አከገን ብሊናርሊ ተኽቲቶ አረርሰኹት ሔገይሰኹ አኽላ። ኔት ኮሳ ብሊናርት ከፈልሰ አረኸዋንተን ብሊነ ቁርት ብስቴክ ህምበው ሐብሬር ሰቀቅር ወሪኼ ዌብሳይዳት ብሊናርት ከተብሰው አክድበት ብሊንት ከደምሰው ብሰራተ ክደምዲ ናደ አሪው ናት ተከውዲ ሺፕትሮ ገረስተው። እን እምን ኒን አኩ ደአም ይነ ብሊናርኽር ከረመነ ማዲ ለኹሰና በልንገ ናገርሀትት በልንገ ናጎርሐትት ሽቀ ዳንሸረዲ መሽዋ እር ድኽረ ዲርሰነ አኾ ኒዓፍየስኸ ቆርቆርዶ ኒሽኻርስኸ ደወንዶ ወጠጠነው ቢስትድና የሊኒ። ውረት ብሊነ እክብስነዲ ብሊነ ክብይነዲ ናዕሊ በርበረ አኾሎም ቋልናኹዲ ሻኽናኹዲ እንገት ረዋዲትል ከደመው ገቢለትስ ስዊኒዩኽ ፌስቲቫላት ደለምደው ገቢለትስ ምሊኒዩኽ መሓብርስ መርሐውኻ ግናይስ ኩነ ደቢኒዩኽ የው አጥወ ዐዲ ጭርሓዲር ዳግ ብሊን ላኹ አኽኖኸ ካነን ላት ዐገል ስኖኸ ቋነን ቋልናሌሎም የው ጋብኽር ኮዱኑ ዋስነ ኩንንኩንኹን። ውሪልድ ጉኖ ኔስ ጋበናኹን ይረን ናጋበልድ ፌስቲቫላት ስቴውሊ ሲኾኒልግ ሰላደ ዐቕተው አተይላ። እንሽማገለ ባሕሮሩ እርገው ኡነ ጨብጫብኽር ምለኒኹግን እምንሰኹ አኽላ። እነ አሰስቴክ ህምበ መሓብርኽር ላሪ እንድበ ተቃኹ ሰላዲሩኽ ሻኽላ። ግናቲ ተጠለብስኽር መልእደኹ አኽላ። ረዋዲትል ከደመውኽር ካበነዲ ከሸርዲ ይስተእውስ ተውዳክ ፌስቲቫላት ደርብት አተየው ሰላዲትኽር ምሊነ አድኑኽ የው ተህምድሪ ጋብ ግን። አን ይገፍድግ ግናይ ብሀር ከቲነዲ አበረዲ ቢስተለያኹ አሚነት ክመንኽር ኒልዋንትሬኻ ትክስረ ደለይ ድግረኹ ባሓስሮኸ መርትዖ አርግረኹት ሽንክረ ጉድሮ ሄለል ይና ለዓፍሰትግዲ ዕለቲዲ ገቢለቱኽስኻ ኒትክ ኩረድ ወላውልዲ ስኡሮ ገቢለት አከላኹስክ ስውስትሪኹ ምልስሪኹ ወረርስርኹ ይሩ ከቲሲ ተወጠና እካኹረኒል ሳድስተኹ ጋር አኽላ የኩን። በንዴኽ ልኸግረኽር ላኹስከኒኽ ወግረኽር አክረንከዶ ኩብርፍክ ከተአረም ኒልኽር አኽላ ጂባኹረት ዕድ ኒልኽር። እንደለይ ድግኒ ይነገርሀትት ከቲሰውድ ጉርበት ፈርኖ ብሊነ ገቢለት ኒረዋዲር ደርብት ፌስቲቫላት ደርብት አኽን መሓብረ ደርብት እሴ ሰላድከላ ኬለልዶኽር እንድብሮኽር ሐሰብ ደናኽርኻ ንአኽለ እንድርብ። ኒአብስክ ብሊነ ገቢለት እነ ጋራት ኔት እሴ ብሊናርዲ ላኹናርዲ ሻናርዲ ግን ኒከሰባኹዲ እንድባኹዲ። በገኒትክ ኒደር ደርብት ፈህምስነንሉኽር ሻክነንሉኽር ውሪ ኮቶክ ትኪርት የንተግን። ፈህምስ ግረሪትነኸ ኮዶ ከቲሰውድ ጉርበት ፈርኖ ከትኒልት ወንቀርኖ ትክሰ ደለይ ደውልት ሐብረ ጫሪ አረርነን ኪድረ የኩን። ናንኽር ተለይዶ አጭጉምዲ ናእንክነ ደርብዲ ብሊነ ገቢለትሊ ያኹ ክማነት እንትሪስኩኩም ኪደ ሐቃፍ። መድሃንየ ሀብተዝጊ ኖርወይ ትልድ። ጎና አቤቦ ትልፈርኖ ዋሰኽማ አኽራ አቤቦ እነ ሸኹዳ ሐዲሲ ጎና ፈርነ ድዊኖሎ። ሃያ ጎና ጎና። አቤቦ አቤቦ። ሃይ ይቑር። ዋስርኹማ እነ ሸኹዳስ። ውሪ ድ ሸኹዳስ ይቑር፣ ውሪ እነ ሸኹዳስ። ሸኹዳ ኮሮና ይስተኽንታምባክ። በስመ አብ ወወልድ ወመንፈስ ቅዱስ። ውረ ንኸ ኮሮና ይስተኽ ሸኹዳ። ንሰርገብ እነነ አዳም ንኪሩኽ የው ቢኹ ተካል። ኮሮና አኽላ አቤቦ ኮሮና ግን። እንዴ፣ አኻኹጋ ክንገድም። ኒ ኮሮናዲ፣ ኒ ኮሮናዲ፣ ውራ፣ ውራ፣ ውሃ ሃባኹን፣ ውሃ ሃባኹን፣ ውሃ ሃባኹን ገለ። ጉንፊ ሰናግን አቤቦ። ረስኒኽ ርእሰክ አኾር ከማን ሸኽሸኹካ። ውራ መኒን ሐዲስ ውራ አኾ ይቑር። ሲዳኽ ውራ ክመ ጉንፈዲ ሻመዲት ትልት ገድምኒን ውረ ውራ። አሪው ክመን፣ አሪ እሳይር ክመን ካየድ ወሌግረ ኔን ውረ ውረ ይነድ ኳር ስገውማ። አኾርማ ነክር ሹኽሸኽ። ወለፍ ብነንግር ሹኽሸኽ አኾር። ጉንፊት ነይ ነንግር ሐድሰኽ። ናንገ ገድም ውረ ውረ ሐዲ አኾር ሹኹሽ ነድካይ አከን። ላረ ጒድገይ ቁር ዳሕነግን። ገሌኸ ዋኸን ተራኹን፣ ዋኸ ካራኹን ይንኹን። ኒን አቤቦ፣ አዳም ሰላም ይረንግን ካየ ኒን ተራኽ። ከው እኺርኺልት ሌንገ ምትር ሺርድኖ ሸኽኑኽ። ከው ገሬኾ እከብስራ ሸኽላ። ይህ አቤቦ፣ ቤክስታንኽር ፈርትነ ሸኽድኒ፣ ማሕበሊኽር ፈርተ ሸኽላ፣ ከወርኽር ጅሉተ ሸኽላ፣ ውረ አዳም ክረን ከው ገሪ ደበረሎም። እማ ኩልንልካያ ብስቲ። እግዚኦ መሐረነ ክርስቶስ። ውረመ ውረ ውረ ዋንትኑ ግረ ክርንኹን ይቑር ልንግልት ፋግና ኸራኽነ ደንቢ። ውረ ውረ ክረን እንደረስ ውረ ዋነ ውረ ሰላም ይነ ክርነ ለመ ክረት ክረ አከን። ልንግለ በስትነ መናን ይማዳ ኒ እርብል ሕበር ሰልም አላትማ። እግዚኦ መሐረነ ክርስቶስ፣ ወዮ ቁርንተ ጥቋልን ነጀር። እንቋዕ ደናኩ ይቁር፣ አከ ለበዲ ደውግን እንትነ፣ አላ ኪደ ፈደንግን እንትነ። እንቋዕ ሲሰጋኹም እንቋዕ ደናኹም። ማሕበር መድኃኔ ዓለም ድኹል ድር ልንግሊ፣ ቤክስታን ለትኽር ልንግሊ፣ ይማዲ ልትኽር አጀክ ርኹመ ጀርግ ርኹመ ይጊ ልንግሊ። እግዚኦ መሐረነ ክርስቶስ፣ ውረመኒ ንስወ ቋለርጋ ኸዲላውት፣ እንሰውስኹን ይደነወን ክይገኒትል። እንዴ፣ ውረ ኃጢአት ንየው፣ እንተ ጥቋልን ነጃር፣ እንተ ወክስ ትክሲኒ። እንዳውረ ውረ፣ አምበጢ ከውደው። ውረ እንቋዕ ሲስረማዕተ ቤበው። ሰላም ይገመ ይድንኹን ከውሲ፣ እግዚኦ መሐረነ ክርስቶስ። አዳም አዳም ትዳድደ ኮክት መንትኹን፣ ውረ እንሱስ ኽር ኺድ ኺድ ዳድደ ኮላለ ይቁር። ውረ እግዚኦ፣ እግዚኦ፣ ጃርኸ ሰላም የየው፣ ከውኸ ሰላም ይጋ። ውረ እንትረ ፈራኹን ይኽር ጃር፣ ውረ እንትረ ፈራኹን፣ እግዚኦ መሐረነ ክርስቶስ። እግዚኦ። ዳሕነ ግን አቤቦ ደኩረገን። ደኩንመ ይቁር ደኩኒ፣ ደኮ ደገምስኒ ንጃብኽር ውሪ ከው ደገምስገው፣ ውሪ ከው ደጎው ንጃብኽር፣ አምባጣ ኽር እንቱኽ፣ ናልጅ ይበው ትሩ ብሊር ወክት ኽር እንቱኽ፣ ውረድ ውረድ እንትገው፣ ውረድ ውረድ እንትገው ጨነትገው፣ ላኹግ ተልንግ ለበስተመ ቤክስታን ፈድጋ ኸደም ብኸጋር። እግዚኦ፣ እግዚኦ ግን ይቁር፣ ተወክስ ትክሲንተት፣ ተወክስ ትክሲንተት። ደኮ ደገምስኒ። ደኩረግን አቤቦ። ደኩረግን አቤቦ። ኩንመ ይቁር ደኩኒ፣ ደኩንመ ዳሕነ ግን ደኮሰነ ደኩኒ። አጀና፣ አጀ ገድም ዳሕነ ግን። ነጣኽነ መኻልትነ እንጨ ቤክስታኒት፣ አዲኹ ከግጅኒ። ኪድናኽር እነ ሸኖረንቲ፣ እንተዲ ግጅናኽር፣ ቤንሁርዲ፣ ቤትየልዲ፣ ኢናኽር አውትናዲክ። ሸዋደን ትለት፣ ባይ ባይ። እንከልስ ድናኽር ብሊነ ገቢለት ቁር፣ ይን እነ ራድዮረ ብሊነዲ ራድዮ ጀህራይ ዲትል ከደሙ እርገውልድ፣ በልንገነ በክል እርጋ በህብነስ፣ አረክት እንክኖ ረዋዲት ላኹ እሲኖ ጉነ እርግነኽር ሽማገለ ነበኩ፣ በደሮ፣ እንተ ፊኹት ልኸ ነጎት ታምም፣ እንተ ነቢር ልኸ ሰርገል ተምኔትኑ፣ ተለይ ድኖኻ፣ እነ ንኪትል ተርስኔ ተለለይ ድኔክ ኒወክ ወክትሊ ደኩስኖኩም ፈርናኹ፣ ሻን ዋኺ ተውሲ አረክነዲ፣ ሊንገነ ረዋዲት ላኹ እስነዲር ሐብሬ፣ ጃቢትኖ ኡንት ሻኹ አክነንኽር፣ ኒደር ደርብት ደለምድኖ ሉኽር፣ ደለምኖ ሉኽር ወክት አድነዲንና ብሕልተ ወንቀርነኩን። ንኪትል እድበጋ እን እምንድ ጋርሲ ኒደር ደርብት በንንግኔ ስክስኖልኩም ቆልቱኑ ንኪሲ እንጋር አዌ ደርብት ሸኽስተ እርጉኹን፣ አውንኸ ሸኾሉ እርጉኹን፣ ውሪከ ደርብኸ ፈርስትኹን የውዲ አሪውዲት ተኪን ሐብረ ፋይሕ ኡኖኩም ግን። ኪደ ተርኸ አኽንይነት። ሰልፋ ሽማገለ ነበኩ ጉኖ ጃቢትኖኸ ራድዮ ብሊነር አሰሰንተ አኾ ቋልስተው ደንቢትኖኸ መፋህመት ብነት ሴኾትል በንሲኔ ናበልንኸ ራድዮ ብሊነትል ከብቲኔ ናበልንኸ ራድዮ ጀህራይትል ካርኖ ናበልንኸ ሊንገኒ ልድግ ሸሊትኖ ከብቲኔ እርገውሲ ነበክል ቱሮ ናጨገምስ ቋልዶ አረክ ደርብት እንክነዲ ናት አረክን ደንቢ ገረስተኹ አከን ሊንገነ ረዋዲት ሕበርነዲ ይነ አዳምር ሒልኻ ዐከከሰና ይነ መደባትኻ ተቆረሰነ እስና ውሪ ኮቶክ ትክያኹ አኽርት የው ረአያት ድወንቀረዲ ኒወክ ወክትሊ ከው ገሪው ራድዮ ብሊነትል ከደሙ እርገውዲ፣ ራድዮ ጃህራይትል ከደሙ እርገውዲ ትልት እንተሩ እርገንኽር ኒበህርት ደኣም ሻን ሀብታት ዘርእዝጊዲ፣ ሻኒ አሚና ገብረመድህንዲሲ ገሪ ድራግ እስቴትሉ ገቢለትት ሐበርኑ ይነገሸል እነ አረክዲ ኪሰሪዲ ዴለበው ሌንገ ሻንሲ ገቢለት ስንጉት ሐመድነኩን። ሌንገ እነ ሌንገ ሻንት ሽንግስቶኽር ከትሕስቶኽር ዋኺተ እርገ ሻንሲ አረክነዲ ገረስተን ሊንገነ ረዋዲት ላኹ እስነዲር ወራትሊ ጉው ሻን ናሺብት ወልተ ነፈር አኽኖ ናስንጉንጉት ይኸ ላኹ አባ ዮናስ ኢዮብ ኬንይልት፣ ሊንገር ዶክተር ዘካርያስ ገብረመድህን ኖርወይ ትልት፣ ሲኾር እኽር ተኽሉ ዑቕባሚካኤል አውስትራልይልት፣ ሰጀር መድሃንየ ሀብትዝጊ ኖርወይ ትልት፣ አንኮር ሩፋኤል አርአያ ስዊዘርላንድ ትልት፣ ወልተር ድሩብ ቀለታ ስዊዘርላንድ ትልት እርግኖኽ። ሲኾር እነ አወት ሀደክሰው ወልተ ነፈርሲ ሸኽረር ሽማገሌ ጃርሲ ንርነበክል መንጎሪስሮ ሌንገ ስሕዲ ሽከ ሰኾተር አመሪል ጥቅምቲር 4ትል ንርክድመት ሻን አረክኒኹሲ ተርሲቲ። ንርኒል ብርፊረ ክድመስኻ ሌንገ ስሕዲ ሽከ ሰኾታ ጥቅምቲር 4ትል ተርስሬ ግርገለንገረንግ እንድላኹ ታሕሳስ 4 ሌንገ ስሕዲ ሽከ 6ትል ሰርገልት ዱንግቲ። በጋ እነ ሻንሰ አረክነዲ ረዋዲት ላኹ እስነዲር ክድመት ሽከ አንኩ አርባ አከ ወክት አዱኽ። እነ ወክት ኒል ሽማገለ አረኩ ወርናቱ ወሪኸ እንቀራይምዲ ሽጎን ኡናሊ ወር ሌንገ ኡናሊ ላወክት አኼበት አረር ስንጉኑ እርግኖኽ። አኸ አኼቢልግኻ ሌንገ ሰዓትልት ሽጎጋኽ ወክት ነፍዕስቱኑ እርግኖኽ። ሰጃ ሽማገለ አረክሪ ክድመትሊ ንርቱ ንጃብ እንክድመት አረኩኽሲ ኒደር ደርብት ሰፈይድሮ ሻክ ንመታን ጃቢትሮ አድረ ምንዳእዲ እስረ መዳልምዲ እርጉኹላ። ናውኻ ሰጃ ንቁጠት ላኹ ሰልፍ ሰልፋይ ንርሹት ክድመትሊ መቕርሕና። ነት ተኽሉ ዑቕባሚካኤል እንሽማገሌር ቂጦሪኽ አኾ፣ አባ ዮናስ ኢዮብ ኒከታባ አኽሮ፣ አባ ዮናስ ካበነ ጀረብ ደሉ ወክት ለኻ መድሃንየ ሀብተዝጊ ካቢሮሉ ንሰነት የመም ስንግኒኹን። ሰጃ ንቁጠት ሌንጋ ተለይድኖ እነ ሽማገለኒኒ አውንግን አውኒ ወከልኹንላ ወሪ አውቱ ወከለቲን ንርሒልዲ ንርስልጠዲ ስኻ አወ ዐደት ግን የው ይነሹት አርእነ ወንቀራታሲ ወሪኸ self-defining questions ወንተስንኹን። ይነውንትሲል ይን initiative body ወሪኸ ይነሹር ኪደምራድት ብርፍ ይነኽርግራ ኒትወከል ናኹዲ ኒትወከል ስናኹዲ አካል ዋንቲገት በየንኹን። ኒስ ዩን ደኣም ወለ ብሊነ ገቢለትት ወከል ስነኽር አከግ ነንኽር ይን እስነ ክድመት ይነ ብሊን ናርት አኽነዲን አርእኖ ሻኽንኹን ይንኹን። ይነ ስልጠሲ ተኪን ኮዶ ይን አረከንትግራ ፈረደንትዲ በየነንትዲ አኽግነት ይን በየነኹር ኮዶ እን አረክ ጀረብ ደውሎምዲ ላኹ አኽሮ ጀረበው ዲር ኪደምራድሊ ለበኹ አኸት ቋል ንኹን። ሰጃ ንቁጠት ሴኳ ንደንብ ተለይድኖ እንገ ኢስትሮ ጀረብ ደኹ ሀዳፍ ትከ ትከሲ ውረነ አኸት ቋል ንኹን። ነት ይነ ትከር ሀዳፍ አረክመኒ እመ ረዋዲት ላኹ እስና ያኹሊ ጋብስ ትንግነ እን ሀዳፍ ኒበህርት እምበህ በህምበውሲ አረክነ አኾ እን ረዋዲት ላኹ እስነ ጋር ደኣም ወረቢ ሸንሀዲ ይነ ሸንሀዲ አከንኽር ኒበህርት ናምራት ስቋላኹ አኸት ቋል ንኹን። ሰጃ ንቁጠት ሰጃ እረክሲሮ ጀረበው አንፋር እውረው አኽነት እሌለይ ሲኒን ኢስቶ ኖረዲን ነታባይዲ፣ ሳሚ ገርጊስዲ፣ ዑቅባስላሴ ምስግነዲ፣ ዓብዱ መሐመድ ዓንዱዲ አኽነት በየንስኑኽ። ትከር ቀራይም ናውኒት አኽኖ እርስነ አስቡብ ሰልፋ ኖረዲንዲ፣ ሳሚዲ፣ ዑቅባስላሴድኻ ራድዮ ብሊነት አሰስኖ ገሌታይ ከደምነ ደንቢ ናነ በክል ገርወክትሲ ወተተር ስንጉኑ እርግኖ ደንጎቢል ናጨገምሲ ሻናርት እንክነብኖ ኖረዲንኻ ራድዮ ብሊነትል ከብቴ፣ ዑቅባስላሴኻ ራድዮ ጃህራይትል ካሮ፣ ሳምኻ ሸልፈ እርገው ናአክነት ኒሊንገርኸ ኮዶ 200040 ሉዛን ስዊዘርላንዲ ራድዮ ብሊነር ስሙት ደለሞ እስቴኽ ባሕሮትል ሰላዲ ድዱኽ ይስቶ ልኽስተውሊ ሰጀርክ ወንቀርሰንት እርግንነዲን ናላውት ኽር ጃቢትኖ እንንሲን ድወክትል እርገው ፓልቶካት ገርበሸዲ ወረነዲትል ተርተሪሲ እንተሪኔክ ጂንግስቲኔው ጂንጊልት ሽጉን በጀኽን ሰላዲ በንሲነ እድነው እርግነት ሐበሪኔክ እርግንነዲንግን። አንኮር ንቁጠት ንደንቢ እንጋር እረኩኽሲ ኒደርደርብት ሻኽኖ ኒሀዳፍሊ ገእሲኖሉ አክነን እንጎፍዮ ጨገምሲ ኒደርደርብት እርእኖሉ እርግንነዲንና ውረየነ ወንቀራታት ጉድንን ትከስኸ አውረውስ ወንቀርንን አወየ ደርብትኸ ወንቀርንንሎም ኮስ መርትዖ አከውኸ አውቱ ወንቀርንን ናት እንደረትኸ አወየ ሐብሬ እክብንን ይኖ ጋብስትንኒኹን። ኒልት ጉኖኻ እነ ሰጀ ነፈርሲ ላኽስክ ኒቱ ሽንግኖ ስካይፕት ወሪኸ መሰንጀርት እረርኔክ ሄ ራድዮ ብሊነር ትከር አሰሰንቲ አውረውናው በርህድሮልና ሌ ራድዮ ብሊነ አሰስትሩ ገቢለትርም እርግቲን እመ ናብሕቶይትሪ በርህድሮልና። ሐ ራድዮ ብሊነ አሰስትሩ ንርኒት መርሕስትራኽ ሕጊ ንርክድመትኽ ወሪ ቁዋም እርጉኽመላ እርግለላ በርህድሮልና። መ እንርቲ አሰሰውት ነበክል አርሰ ጨገም ውረንኒ በርህድሮና። ሬ እንራድዮ ብሊነት አሰሰውት ሽንጋነት ናት አንገፍድሮ ደበል ተጉ እርገው ሽማገሌ ውሪኹና ክድመትልት ደው ይንኹን በርህድሮልና። ሴ እነ ሽማገለ ካበኒሪሲ ደለመኽ ቁዋም ወር ሕጊ ራድዮ ብሊነርኽ ውሪኽ ከለብርስላ አውንኸኒት ነጨጋኽ በርህድሮልና። ሼ ሉዛን ስዊዘርላንዲ 2000ትል ደለመ ባሕሮ ብሊነኽ አወየ ደርብት ደለምኹን አውረውኸናውኒ ቀራይም በርህድሮልና። ቀ ሰላዲ ባሕሮትል አተየው ናው በንሲኔ ዋንተን ውሪከው እርገት ላኹክኸ ውሪከው አትኹን ሐበርድኖና። ኒሰነኽር አይ ነፈርዲክ ኒሰዓትሊ ኔዲ እሪው ናጂንገዲ ሻክስትንገ ጓው ወንቀራታት ስክስኖሎም ይስትንኒኹን። ንዳግ እንሽማገሌ ካበኒሪ እርግረሪት ናውክ ላገሽ እርስኖ እናት ከደሚስሮሎም ገረስገ አዋይንሲ ናአብት ድዊድኖና ሽንግኖሎም ወሰንኹን። ሽንግኖኽር ናልት ደልም እሮ እንተውልድክ ሐብሬ እርንኹን። ንትኮሳ እንሽማገሌ ካበኒሪሲ ከተብሶ ግብርሊ እርግጋኽ ራድዮ ብሊነር ሕጊ ክድመትኹዲ እሪው ናው እኺሪሊ ከተብስንጊነው አክትበዲትኽር ናልት እርሰውስክ እክብኖ እድንኹን። ወልተር ንቁጠት እነ ጋርኒስ ተኪን ፓልቶካት ደርብት አኽን እር ደርብት ጋብቱ እርገ ጋብስኽር ወግም ልትውስኖ ክምኔት ተፋሃምስንኒኹን። ለንገተር ንቁጠት ይነ ክድመትሊ እምንስ አጫረይድን መታን እስተ ጂንጊል ጋርሲ በርህድሮነ ኒወክ ወክትት ሽንግስቶ እንተረው ከወጂንገስ አኸደርብድክ ቀድሕግኒንሉ አጠንቀቅድኖ ክምኔት ተፋምስንኒኹን። ሰኾተር ደንጎቢል ይነሹር ይነሹ እነ ምኹር ሽምግልኒኹሲኒ ደንጎቢል ገእሲናስክ እነ ከውኔትዲ ናድግዲክ ወሪ ናልት ላኹዲ እርገነ ኪደ ርክብ አኽን ሸኽደ ርክብት ጨለውስኖ ሳብልት ፍግኒን እኺሪርሲ ተዓየብኖ ይነ ክድመትሊ ጉንኹን። ሰሰርዲ ደንጎበዲ እነ ሻንሲ አረክነዲ ረዋዲት ላኹ እስነዲር ክድመትልኻ ሰጀ ስለል ደኩስቱኽ። ናውኻ ሰልፈኻ እንዋኺሰ ጋርሲ አጫረይድሮ ሻንሰ አረክና እርጎኽ። ሊንገር ስለልኻ ሻንሰ አረክሬ ደንቢ ሊንገነ ረዋዲት ላኹ አኽሮ እርገሎም መደባትሲ ላት ሻኪስንግረ ቋልነዲ፣ ላት ፈረውሲ ላት ወጅህነዲ፣ ላት ፈረገውሲ እኺሪርሲ ሱክስነዲር ደርብ እርጎኽ። ሲኾር ስለል ራድዮ ብሊነ ጃህራይሪ ሕጊ ክድመትኽ ወሪኸ bylaws ደለምድነ ወክት እርጎኽ። ኒሰነኽር ሰጀር ስለል ራድዮ ብሊነ ጃህራይ ተሊ መዳልም እስነ ወክት ኒስይኑ ፕሮግራማት ሰርዕና፣ መካትብ ሰርዕና፣ መደባት ሰርዕና፣ ራድዮ ብሊነዲ ራድዮ ጃህራይዲትል እርገ ከውሲ ላት ሕበርደ ላትር ሊስታ ደለምድና ራድዮ ብሊነ ጃህራይቲ ቦርዲር ሰነ አኾ መርሐውዲ ንር ፕሮግራማትዲ ንር መደባትዲት መርሐውዲ ከውፍሪርና ራድዮረር ጠለቕስና ግርጋትሲ በየነዲ የው እርጎኽ። ንኪሲ ንኪር ሕብረነ አኾ እንተረ ወክትሊ እንአረክ ደርብ አውሰነ እርጉኹን አውሰነትኻ ድንጉስትኹን የው ወንቀራታትት ሐብሬ ተልያኹዲ ፋይሕዲ አድነ እንትኖኩም ግን ኒል አኽራስክኻ ኪሰሪ ድዳሕነዲ። ተምኔተናኹም ወላት ብሊን አቕራ ብሊና ይወረባ መለለይ ወራት ይተመሱና እንከልግን እርመኽሰብ እነዲና እንከልግን እርመኽሰብ። ተምኔተናኹም ወላት ብሊን አቕራ ብሊና ይወረባ መለለይ ወራት ይተመሱና እንከልግን እርመኽሰብ እነዲና እንከልግን እርመኽሰብ። ይትካየማ ገወይሮ ሐነ ድሩኽ ይግምሲ ጆርናል ፍትኑኽ ከታቤ ሰደረገው እምንሲ ሜር ሐዲኑ ሰበክኑ ኒኡ ጓዝራ ትግምሲ ረዋት ኽርከብቲ ለደገምኒ ልትኩስምሲ ትጃር ባርኑኽና ክደም አበበስትኹ ትካላት አረስቲ ዱኽና ጀኸት ድመን አኹኽና ዳረት ደኳትርዲ ሰየምቲ ሰርገል ድኒና ወረት ኩዳ ሐጀን ስድን ጣከንሎም ናምራት። ወረባ መሌለይ ሸኻር ትግመረ ዕለት ተከውየክ ግን ሸኻር ትግመረ ሸኻር ቃኑን ልበረ ድገሽኒ ስራቕር ግን ሸኻር ትግመረ ዕለት ተከውየክ ግን ሸኻር ትግመረ ሸኻር ቃኑን ልበረ። ተምኔተናኹም ወላት ብሊን አቕራ ብሊና ይወረባ መለለይ ወራዚ ተመሱና እንከልግን እርመኽሰብ እነዲና እንከልግን እርመኽሰብ። ምቓም ባርኑኽና ተባቐለ እንገጢቶትን ንጩፍ ስኻ ናጊሪል ሕልፍ ስኻ ቂሾትን ክንቱት ባርኹና ውራ ክኪ ሰኸው ቢሮትል ዓስከር ማልኹና ምኹር ቴክ ወጥርገው እሮትል። ተኸትኳ ጉረቡ ስሙትኳ ወረቡ ላውስ ገርበት ሻኹሎም ላውስ ኩዳን ገበቡ። ኩኹር ቂሶ ተከውነ ሽካ ግድን ተበቡ ጃልት ሽፋ ገብሪ ኩሻም ገሪ ወሽከቡ። ይወረባ መሌለይ ሸኻር ትግመረ እልተከው የክግን ሸኻር ትግመረ ሸኻር ቃኑን ልበረ ብገሽኒ ስራወርግን ሸኻር ትግመረ እልተከው የክግን ሸኻር ትግመረ ሸኻር ቃኑን ልበረ። ከብቴ ቁላ እናጀኸቲ ብገተማም ተሓሉኽ ተሓሉኽ ሽኸ ግሚ ለፍንዱቕ ሰነ ብትንከሩ ገዓሩ ኳንጉ ስምሮ ለፈረ ኩሻም ኣልማ ባሕሩ ዓሰብ ልፍዲ ለፍዲ ለይደንበረ ሰያር ኣሩ። ከብቴ ቁላ እናጀኸቲ ብገተማም ተሓሉኽ ተሓሉኽ ሽኸ ግሚ ለፍንዱቕ ሰነ ብትንከሩ ገዓሩ ኳንጉ ስምሮ ለፈረ ኩሻም ኣልማ ባሕሩ ዓሰብ ልፍዲ ለፍዲ ለይደንበረ ሰያር ኣሩ። ከብቴ ቁላ እናጀኸቲ ብገተማም ተሓሉኽ ተሓሉኽ ሽኸ ግሚ ለፍንዱቕ ሰነ ብትንከሩ ገዓሩ ኳንጉ ስምሮ ለፈረ ኩሻም ኣልማ ባሕሩ ዓሰብ ልፍዲ ለፍዲ ለይደንበረ ሰያር ኣሩ። ከብቴ ቁላ እናጀኸቲ ብገተማም ተሓሉኽ ተሓሉኽ ሽኸ ግሚ ለፍንዱቕ ሰነ ብትንከሩ ገዓሩ ኳንጉ ስምሮ ለፈረ ኩሻም ኣልማ ባሕሩ ዓሰብ ልፍዲ ለፍዲ ለይደንበረ ሰያር ኣሩ። ሰርገል ነዲ ዳበር ነዲር መገለይ። ሰላም ራድዮ ብሊነ ጀህራይቲ ደለምዲ ደናኽርዲ ሸኑር ደናኽርዲ። ሲኾርበነ ክቱብሊ ሰልፍ ሰርገል ሼቃኖኽ ናት ናቱር እክድ ኒሰናኽር ኒት ኒቱር ሁመትሊ ኒት ኒቱር ውሪነ ክሜት ሀደግ ንኹን። ሊንገር ሰላድኩ እንቁঙር ጃብልድ እንቁŋ፣ እንቁŋ ትልድ ነŋ፣ ነŋ ትልድ አማር ኮዱኽር በጀኹኽር ፈረን ሰርገል ሼቃኖኽ ይስተኩ ይንኹን። ሲኾር ሰርገል ሼቃኖኽ ዱኽሲ አኸ እካ ገኢሮሉ ገረሰት ውሰሪዲ ነሳኹዲ ግናይዲ በህርዲ ገኢሮሉ ገረሰኩ ይንኹን። ኒንኻ ዶክትሬት ወሪ ማስተር ወሪ ዲግሪ ወሪ ዲፕሎማ ክሚቶ ላዝም አኽገት ሀደግ ንኹን። ደንጎቢል ሰርገል ሼቃኖኽ ደአም ስዳውራኹድ አረርሰገት፣ ሰርገል ሼቃኖኽ ከፍድ አረርሰገት፣ ሰርገል ሼቃኖኽ ገንጅሩ አረርሰገት፣ ሰርገል ሼቃኖኽ በኽትትካያ አረርሰገት፣ ሰርገል ሼቃኖኽ ምራድትካያ አረርሰገት ተፋህም ስግኒኹን። ሰርገል ሼቃኑኽ ብርዲ ስድቕዲ እሩንግዲ ቡቕስሬ ገርወክድ ሒልዲ ድህስሮ አረርሰትኻ ተንብህንኹን። ንኪስኻ ሰጀርበና ተለዮክ። ሰጀርበና። እድንየትል ሰላዲ ርዝቕድ አርእስተውእክ ወሪ the richest people in our world። ይነ እድንየትል ሰላዲ ርዝቕድ አርእስተው አውረውግን። አዋኺኔኻ ገኢንኹንሉ። ይድኩድኻ ገኢኖሉ ገረስናኹማ። ይነ እድንየትል ሰላዲ ርዝቕድ አርእስተውልድ እነ ተለየው ሀደግስድኖ ገረሰኖክ። ላኽ ጄፍ ቤዞስ፣ ሌንጋ ቢል ጌትስ፣ ሴዃ በርናርድ አርኖልት፣ ሰጃ ዋረን ባፌት፣ አንኳ ማርክ ዙከርበርግ። ኔን እን ቢልዮነራት ይስቶ ሽንግስተውልድ ግንግራ ሚልዮነራት ወሪ አሽሓት ሰላድሻው ገሪውግን። ኔልድ ነበክልኽር ውሰውዲ ዕምርድ ግናቲትዲ ህምበነኩሎም። እን ወንቀረድአም አውረውግን ርዝቕ ሰላዲ ሩኽሻው አኽጊ እነ ሰርገል ኒል አዋኺኔ ገኢንኹንሉ ያኹግን። ብጅኻነስክ ይን ላእካ አዊል ገኤዋኔት መርኪስነኩን ግንግራ እነ ንገአዮህም ባኹሊ አዋኸ ገአየት ደለይድነሊ ወሪ ሐሰርስነሊ። እነ እክኔን ተርዩኑ ይድኩዲርሰና ባሕልድ ተርሰዩግን። ኒልድ ጉኖኻ ስድቕዲ ብርዲ ቡቕሲኔ ገር ሒልዲ ወክዲ ድሂስኖ ቂርዲ ገርክዲ ከደምኖ ናሁምበነ ቅሓትሲ ገኢንኹሉ። እንተርልድ ሰርገልሊ ገኢድናሲ እርጋኹመዲ ክድመድኻ ደርብ ወር ጉግ ወር ፕሮሰስ ይስቶ ሽንግስቶክ። እነ ጉግኒንኻ ብጅኻነስክ ሺራኹዲ ታቓኹድግን። አኽነዲንኻ እን ይን መርኪስኖህም በኹና እነ ደርብ ወር ጉግ ወር ፕሮሰስ ኒን ግንግራ እን ደንጎቢል ገኢስታኽ ወሪ አቺቭመንት ካያ አኽሮሻኽላ። እንደ ፈሀም ኒል ታሚትሮና ህምቦ እድንን። ላእካ ኒፊኹትሲ ሽኻርድኽር ዓፌትድኽር ትክሰ ሸኽሮ ጀረበን ገር ስፖርት እሰኩ፣ ገር ሻኽ ጉደኩ፣ ፑሽ አፕ እሰኩ፣ ጋንገኩ፣ ኒሰናኽር ቋውዲ ጀአውዲር አመት እሰኩ። ኒንኻ ገር ሒልዲ ወክዲ አደኩሉ። ደንጎቢል ደአም ፊኹት ኒኽ ሽኻርተኩ። ኒል ይን መርኪስኖህም በኹና እነ ሁመት ኒል ውረ ተካኹን አኽጊ እነ ንተካኹሲ ተኪሮ ውሬነ ደርብ ፈርኹንግን። ሰርገል ሼቃኑኽር ኒሰነግን። እነ እክ ሀደግሰውዲ አሪውዲ ገኢናኹ ሰርገል ሼቃኑኽሲ ይድኩድኽር ገኢኖል ገረስነኩን። ነት ከተእሲነዋኒጋኹነ ደአም ናውክ እነ አወት ህምቡርሰና ሀደግሰውሲ ተኪኖ ወርናሰና አኹኖ አኽጊ ላኹኪን ዓቅምድ ሰርገል ሼቃኑኽ አርኖግን። እከ ላኹ እርእከስ ተኪሮ ወሪ ዋርዲትሮ አኽጊ ላኹክ ኒግርስዲ ኒዓቅምዲሲ ከደምሮ ካየ ህምበኩሉ። ኮረድ ገናዕዮ ሰርገል ሼቃኑኽ አርኹን የንኻ ኒንግን ጀረብዳኹ። ውረድ ሰርገል ሼቃኑኽ ይስቱንሲ ሰላዲ ወር ማልኩ እንቁŋir ጃብልድ እንቁŋ፣ እንቁŋ ትልድ ነŋ፣ ነŋ ትልድ አማር ኮዱኽር በጃኹኽር ፈረንግን። ሽቡ ያኹድኻ ሰላዲ ወር ማልኩ እንጀŋ ትልድ ንኪ፣ ንኪ ትልድኸ አመሪ፣ አመሪ ትልድ አመሪን ግራ ኮዱኽር በጃኹኽር ፈረንግን ግራ አውኒ ውሪ ከውሻኹን ወሪ አውኒ አው ትልድ ኪዳኹን አኽላ። ደንበር ሁመትሊ አንኮርበነዲ አረርስŋናሲ ሰርገል ሼቃኑኽ ተምኔተኩንኩም። ተኽልዝጊ ተኽለብርሃን። ራድዮ ረር ማንዳ። ሕሹማን ራድዮ ረር መንደስ ተለሬደናኽር፣ ኡናር ደኳኹሊ ሕሹም ውር ታሪኽ ቅዳኹናኽር ሼኽ እድሪስ 5 ሰዓት ደለት ቋላኹድ ኒኹረ ኔባኽር ዓብደረዛቕ ዲ ኒሽጉልጥ አልብ ደውልት ጅንግዲሶ ነርጎ። ኒዋልዳይ ገሪኹዲ ክኒር ስቋነር ግነዲንሉ ሰልፍ እንገርኔትል ተለይዶኸ ሱዳንትል ከአመረክ ምህሮትል ዲየደንቢ ኒልኩክት ግብጽ ፈሮ ዩኒቨርሲቲ አዝሃርትል ሸሪዐት ፍትሕ ዲሲ ወሪ ለውጥ ገብርሶ ደንቢ ኤርትረ ወንተሮ ጀብሀት ሐሪር ድለመለም ይእርገት እነ ወክት ኒልኻ ገረ አካናትል መዳርስ ውር ክንር መሳክብ ብደት። ኒሰናኽር ሼኽ እድሪስ ዓደላ ኒኢቴራ ሰዓድያ ሐንገለዲ ናቁረዳ ኬታይምዲ መሳኪንዲ ለገዱን እርግነት። ፈከር ዳኳ ናልሲ ደግኒሎም ናትጉግ ጃር እንከላኹ ናለገድነድሎም። አርናኹሊክ ንክሻን ገሪዩ ባርኹና ዮክ ዓብደረዛቕ። ኒልት ተለይድኖኻ ሊንገር በኒል ካስኖክም ኪዳ ተለለይና። ግርምናን እና ዱር ለግጅርኹና ከው ቅደው እና ለመለም እርገው ማና ና በለንገ ገድም ጃቢት ኑኽ ይነ ደረኒን ደረትለት ከለብርናት ና ነይር ግጅረ ሰነ እንከብቴው ኒድ እርገው ልዛቱ እና መሐመድ ኑር ረመዳን በኩ ያና ሸዓቢ አቦ ወንበርጋሁ ማና አኽላን። አይዋ፣ አይዋ። የናን መረ በስ እና እንቲር ግጅረ ኾሰን አከን ታሪኽ በስ ኒ አኾልድ ልኩል አኽራስ ታሪኽ ምኽሮግን ይነፈራፉና ይነኽር ከው ጂንግስ ቁትራቤሉ ግራም እንቲር የሰና እንደናን የናን እነ ውረ ወንቀረ ጀረባ ተካሁንከ ሪሪ እና ጃምዓት አልቃህሪ ኩሊ ውረት ግኒ ገውርሳኹ ኸረሻኹኒ። ለው ደረስርኩኽ ቃኑን ዲ ሸሪዓ ደረስርኩኽ። አይዋ። ለው ይስተኩ ለው። ኦኬ። አይዋ፣ ለው ደረሱኽኒ። እመነ ረመዳን መሐመድ ኖርሲ እነ ዑመሮ ሰፊር እርጋኹ ሰፊር ኪኒ እርጉኽ ናነ ስጅን ልምቦ እነ መሐመድ ዑመሮ ኒዲ ናው ተማሃሮ እርጉኑ መስርሊ ላገሽኻ እነ ይነከው አወ ሀብሬ ሕርየት ሕርየት ናዓስተይኖ ገሊው ለመለም ዩሩ እርጉኑኽ ላገሽ። እማ ኡራ እነ ሰፋረት ኢትዮጵያ እንሶቢዩ መስል ውረ ብርግቲን አዳም ንሰነክ ሀበጊን ጉሩሽ ውሎ ምግርቲ እማ ና ውረ ላገሽ አኽኖ ኸና ና ደዊረ ሻኹ ይኖ ለመለም ሀይለ ስላሰን ትደንቦክር እነ መስርሊ ሙዛሃራት ሲኒኹ መስጅን ቱኑኽ እነና ወልደ አብዲ እብራሂም ሱልጣን አልቃሂረ እንትኖ ደንቡ አልቃሂረ ምሽ እንደረ እርጉኑኽ እድሪስ መሐመድ አደም ወእድሪስ ገላይዶስ አልቃሂረ ያኒ ልጁእ ሲያሲ ውኑ ኩሎም። እመ ናውክ ኒል እርጉኽኒ ጀብሀት ተሕሪር ክናድ እርጉኽ ጀብሀት ተሕሪር አሰሱኑን ሲ القاهرة العام 1960 فهمت؟ እመ ናክ ከሩ ኩሎም ደንብርን ኸ ሚዳን ፈ ሚዳን ትጉ እመን እነ ቅያዳሲ ናዲ ሸቀይር ጉኽ እን አልቃሂሪ። በገናን እን ወክት እንዲል ወላ ክንቱረ ውር ተምሃራይ ወይ ከማን ጣልብ ማዕነት ግን ዓረቢ እን ወክት እንዲል ክንቱረ ዋኑን ጉስቅ እን ሲያሰልተኽር ግዴረ ብሄር እገትሉ ሐበርዱ ለግጅሮ የወኒዳ ኮደና ኤምባሲ ኢትዮጵያ ክስኽር ሐውስ ይኔትሉ ግን ትዱረ ለግጅረ ኻኽላን። አይዋ። ናን ግን እን ይነት ጋብሲሳኽ ብሊን ሰነና ውረ ከዮ ግን እን ታሪኽ እን ጃብር ደኳኹሊ ታሪኽ ቅዳኽ ውር ታሪኽ ብሄር እሴው ብሊን ገሪው መነኩና ናን ቋሊል እና ይነኸር ሼኽ እድሪስ ዓደላት ረሐም ሶሰና ኒ ታሪኽ ስንክበርበር ኖ ልተር ስኒ ይኹን ዱየካ ንኽር ጃርሳ እና ሐመድ ድነ ጀረብ ዶክ ውረድ ይረንለ ኒ ትም እርግና ኸርአክነ ዛቱ ነርዋዲ ነው ተሪገው አከን ሰልፍ ኸ ራድዮ ብሊና ኒ ደንብ ኸ ኮደ ሊንገር እንትረ ራድዮ ጀህራይ ናንገ ራድዮ ብሊና ጀህራይ ላት ሕብረስነ ከደምና ኒ ኢንተርነ ዛቱ ኢነ ታሪኽ ውሪ ኢነ ህጃም ኢነ ክላኹሲ ብሄር ደኳኹሲ በርበር ንልገሪኹ ዲክ ካበ ኩነንኮ ላኪን ኣንላር ወንቀሬ ከጀረበሪ ብጅኻነ ሲክ ና መሰለን እነ ወክት ኒል እና ይነኽር ድከደም እርጎው ከዋኒ ድና እንሻላ ሳደኩን ወእኒ ታሪኽ ስኽር ኮዶ ምን አረርነን እመ አጀይነና ቆር ወንቀረ እስነ ጋቢድኖ ክር ሳደኩን ላኪን ውረኒ ግን እን አሀም ሺ ጀረብ ዳኽ ዓነይን እን ብሊን ሰነ እን ታሪኽናኹ ሲነ ላኹድ በርበር ኖል አኽነዲን ግን ይን ጀረብ ናኹናን። ናነ ቋልንቲ እነ ይነገነ ፋጥነ ሐንገላ አናን ንር አባይ ስክ ቱርሃይ እርልግረ እድሪስ ሐንገላ እመ ኒሻነ ግን ናነ ፋጥነ ነንተ ሐበር ዳኹድለ። አወ ኒሻነ ግን ሐመኖር ሐንገላ ኽር ሸሂሻኽቲ፣ ሐመድ እብራሂም ርሻኺሻይ ሐንገላ ሸሂሻኽቲ። ቋል ናን ሴኾ ንርሻንኸ ንርኽር ዶክቶረት ጀብሀት ርግትሊ፣ ዶክቶረት ጀብሃ። شفت معركة حلحل ንርግን ዶክቶረት معركة حلحل። አይዋ፣ አይዋ። ፋጥና ሐንገላ ይስተቲ። ቋሊል እንቲ እን ታሪኽ አዋኸ ኺርኺል ሰለክ ሱር እሸሸውስ እንተራኹን ኩኹን ንግን ቀን ፈርሕዳ። ናን ንድ ይነገነ ፋጥናኻ እንወክት ሐልሐሉኽ ልቋል እንወክት እንዲል እንከው ጀርሕ እስተህምበው ጅኑሲ ዓወን ዱር ከንከን ድርግት እንትኸኮዶ ይናኽር ሼኽ እድሪስ ዐደላ ኸኮዶ እኒ ሽጉልተስ። ድውየካ ዕመር እዛዝ። የዋ። ንርግት ንክሩንቲክ ኒድርግት ዶክተር ሐልሐል ርግት ዲ እና ሓፊዝ ሰዓዲን ዲ ዶክተር እርጉኑኽ ደካ بداية أول ناس بداية شغير ርግቲ። ኒን ግነናን እን ታሪኽ ንካኽራስ ደፈፈን ሴክ ኦትራኸ ክምባ። ናን እንደ ይነገነኸ ኦይል ህንበቲን፣ ከረመ ህንበቲን ናን? ናን ከሰለ ህንበቲ። ከሰለ ህንበቲ። ላኪን ከረን ህንበነኩ፣ ላኪን ናን በስ ይኽርዲ ሽኹሽተ እርጉኽ መን፣ ያኒ ከሰለ እርግቲ። የው በስ ታሪኽ ያኸ ብሄር ዱረ ኩለን ኩሩኽንቲ እነናው ዶክስናኹ ዶክተር ሀቤነ ይኹና፣ ላኪን እን ይትገረም ዳኹለ እን ይነኽር ሼኽ እድሪስ ዐደላ እነኒ ንስከ እምርዲ፣ እነኒ ንስከ ጀማልዲ፣ እነኒ ንስከ ግርስዲ፣ እነ አዳም ፋሺተው ሰነ ፋሺትገት ውርነ አዳም ናናንትስ አይ አካል ቱስገው ሰነ በስ እምሂሮትል ካይ ደረኮ ኒ ድግዲክ ኒ ሒልት ከደብርጉኽ ውረን ግን እኒ ትከ ምእክር ውር ምስጢር ውረን ግን እን ሲክሬት ኒኽ ማለት ግን የከአናን። ወላሂ አወል ኒ እነ ድንያ ኒዲ ቂመ ሻኽላኒ። فهمت؟ بس ወረ የኩን አን ሹፍ አነ ይነከው አወ ሀብድነ አወት አኽድና። እንቲ ዕልም ጀረብረን፣ እንቲ አወት አኽሮ ጀረብረን ንሳዓደኩካ። እመና ኩረህ በነ ኩና አዳም ኒ ሀደፍ በስ እነ ይነከው አወ ሀብድነ እነ ከለምቡረ ካየ ሀበረ ውረ አወት አባ አኽድና። እመናውክ እነ ሹፍ እነ ዐንሰባ፣ እመነ ሊበና፣ እመነ ደካ፣ እመነ ሐጋት፣ أول خلاوي، أول مدارس አበዳኹ ንግን። ፈሩንሲ፣ ፈሩ፣ ነረ ፈሩ፣ ነመ ደንበንጋ ኒ ሻንካ ቡሉ ንርኩኑኽ፣ ናውክ ነ ብሊን ሂድግ ደው ይኑኽ፣ ምን ጋቢ ኑኽ፣ ናውክ ፈረግ ዲቦም፣ መ ወረ የኩን يا جماعة። አይዋ። አዳምሽ ከለምቦረ ዋዕቦ እንተረኩ ናዲ ቂር ከለምቦረ ጣምቡሩንሲ እመ የኩለ ጀማዓ ከላስ እንትን አይ ነፈር ታዕበ ለኹ ዲቢ ምሽ ናን ከለምቦረ ጣምቡር ግኖን ቂር እመ ፈርንን እመ ተዓለምስንን እመ አወት አኽኒን እመ ናውክ ከረን ኩሉ መን ደበርኸ ሼኽ እድሪስ የላኒ ክነ ኒን ትክያኽ ጉን ነፈር ኒን ትክያኽ አኽላን የላኒ ናውክ አዳም ኒን ትክያኽ ጉን እመ ናውክ ከረነ ኩሉ ናውክ እነ ክስታንዲ እነ ሙስሊሚን ናውክ ከረነ ኩሉ ናውክ እነ አይ ብሊና ሼኽ እድሪስ ናውክ ካቢኒ ኩሉ ምን ጋቢኖ ናውክ እነ ወለ ጀብሀትሊ ላመን መሻክል እነ ጀብሀት ሲኒ ኩብሉ ውሬ ኩቱብ ነዓስረኩን እንቲ ውረ ሸኽሩኩን ይኖሉ ደንቡ እነ ክርስቲያን ሰንሒ ኢዳን ናው ካቢኒ ኩሉ ላዶንኽር ጀብሀት መሻክል ሲቲ ዲቡ እመ እነ ቅዋት ተሕሪር ካቢኒ ኩሉ አይ አካን ፈረን ሚዳን ካቡን ወደርጉኑ ንኻ ሀደፍ እድንይኹ ስየ ግሩሽ ስየ የላኒ ሀደፍ ሸኽላኒ ሀደፍ ኒኹ በስ እነ አዳም አወት ያኽራ እመንቲ ቋልደንሉ እመ ተዓመልደን ኒዲ እንከልደ ኩሉ መና አውክ አዳም ካበ ኩሉ ኒን ግን በስ ኒ ሀደፍ ኒኹ ኒሰነ ግን ናን ምሽ ኒድርጉኹን ከሰልየን ሽኩሽተዋንቱንሲ። አይዋ። ውረህ በኩል እነ ግሩሻኹ ኒጂብ ለአይ ነፈር ተራ ኩሉ መሳኪን ስወ ኩሎም ክሩኽ ይን ሐበት ወረስ ንሙሉ 2 ሚሊዮን ጅኒህ ሱዳን እርጉኽ ግሩሽ ኒዲ 2 ሚሊዮን ሱዳኒ 20 ዶላር ግን እንተ ላኪን ሱን ባርኹ ግና፣ ግሩሽ ባርለ ግና፣ ልንግንት ባርለ ግና፣ ኩል ናው ይነ ላውድሽ ኒ ኩሉ። فهمت؟ ኒ ሀደፍኒኹ ቅዳኹ ጉኹ። ሀደፍኒኹ ይነ ፋሚሊ አኽላኒ። ሀደፍኒኹ አወሀቤ ይነከው ቀድ አወት አኽድና። አወሀብዴ እነ ኤርትርያ ሕርየት አርታ። አወሀብዴ እነ አዳም ላገሽ ሰላም ነበርዳ። ኒን ግን ሀደፍ እርጋኹ። የበስ ውረድና ንነ እንቲር ግጅረ ሰነ ግረ ወለ ኒ ሽጉልተር ሴኽር ውረ ቂርዲ ገርግዲ ኤርትረ ንርናይ አቶ ኒ ሰነኽር እነ ከዊነው ደረሶ አወት ክብዮ አዳም ደረስጋኽ ውረ ኒ ሹሽኽር መርሕረ ገረሰለ ከውስኽር መርሒረ ገረሰለ አኒኖ። በገ እን ታሪኽ ነኽር ድኹ የኩ እምን ግን ውረድ ኸግንኒ እን ታሪኽ ንባራ እነ እንቲር ግጅረ ሰነ እነ ከው እሪው ሰነ መግሀፍር ጋኹ ለአከን ሀበኽሲ ከበ ውረና በልንገ ስዌግ በልንኸ ከውስ ገመጨ ኩረ ውሪ ከነብረ ሲጌው በገ ናጀረቢ ላኒ ናጀረቢ ገ ኸዋኽ ነዲንኸ እንተት ኽርክ ሂደ ውረ ኸይሰኽ ባርኹኩም ኒሹሽኽር ክድመ ሽርወ ከደሞ ወጀበኽ ሲል እሴል ይናደረኒ ወክት ቁጥር ሀቤሉ ኒቤት አማፈር ወጃ ረሐምኒት በስ ንግን እንደ እሪው እና ይነኽር ሼክ እድሪስ ዐደለዲ የነገነ ፋጥና ሐንገለዲ ውሪክ ወለለሽ ባርንኹን ማለት ኩሻን ውሪክ ወአግደናኹን ናኾረክ አዊል ኸመናኹና። አይዋ፣ አነ ኢሻንን በቲ ሳዕድያ ይስተቲ ንርኽር መዓልመ ድርግቲ ደንብርን ኸይ ይዳንሁም በሺር ይስተክ ዶክተር በሺር خريج كلية طب ግን ደንብርን ኸኒ ደንብር ኸ መምህሩን በኩ ዓብዱልለጢፍ ይስተኽ ኒኸስ ካብር ጉኽ ኤሪትሪ ታዕሊም ስኽር መምህር ክር ጉኽ ደንብርን ኸ እንግናይ ሸኽንኹን ዓብዱልውሃብ ይስተኽ። እንደ እሪው ገለ ኮስተ ዋንተን ከሓጃት አምኺረ ዋነን እንቲ ሲረ ኹድ እልብድ ቶሉ ወረ ዲም አምኺረ ገራኸሉ ኩኹሩ ውረ አዋይ ኹድ ቁጥር ሀቢት ድሉ። ወላሂ እነ ይነኽር በስ አን ውረ የጀረበ ኩነ ይነኽር በስ አን ይነ ገሪው ሻን ሀቢኹ ግን ናን ሽኹሽተዋንቱንሲ እነ ንባህር ደው ካይሮ ትድድር፣ ማሊዝ ትድድር፣ አልኸርጡም ናው ትንኩሉ ናው ሽኹሽተዋንቱ ቋኑ ኩሉ ንሽኹሽተዋንቱንሲ ናው አዳም ንደው ይብኹ። ናን ውረየከ أن أشوف تأبين سنيخ قلو سعوديين، تأبين سنيخ قلو جديل، تأبين سنيخ قلو مدينين، تأبين سنيخ قلو دوحة، تأبين سنيخ قلو أكان أكان سن. يعني ما نالاود أي نفر كاهن يخرجن يوم. أي نفر كاهن عدين يخرجن عن أدية جندي بعد يوم. ما خلاص ما القاهرة الفرشنو، أي كان الدوحة القطر الفرشنو. أكان أو أدام ني نخرجن يا رب. ما أدام فرش أنا هقولو، وعزا أدانا مانين قد دخل، مرة قد دخل، إذا عنداي. نار انتخر تعمرو خدي بيه. انتخر نين قد دخل عنداي. انت هبدنا خل نين قد دخل، فهمت؟ أن ين الحمد لله نين كفيرنا. ወላሂ በስ ኢዳን ዓብደረዛቅ ወረተካኹንከ እን ኒ ዛት ሂነት ገሪኹዲክ ኒት ሐበንስ ናኹዲ ፋሺት ናኹዲ ኒት ይነ ነሐርሲ ቋልድኹመ በስ ይነ አኾር ሉም ሰግኒ ነገሽ ጃብር ቁጥር ሀባኹነ ታሪኽ ይነ ባሮነ ማኹ ይነኽር ንደንብኽር እና ደኮው ከው ገሪው ህምበነኩ እና የሰነከ ይነ ክልዲ ይነ ገንዲ ኢንሻአላ ጃር ሒልድ እንደ ኮስኸ እነ ህምበነው ታሪኽ ናኽስ ድዊድና ህምበነው ኸኮደ አጀይድና እነ መናድኽር ጂንግስ ሲኖ ገሪኹ ዲክ ሳደሽ አንሁን። በስ አናን እን ድርግ ያኹድ እና ንኪ ቆርወን ቀረስን ግጅና ኹሊ ራድዮ ብሊነ ጀህራይ ትል ደኩስቶ ጀረብራኹ ንሽቀ ዋንተንካ ኒዳ ኮዶ ነይን ከደም ነውሊ ኮድንገዲ መኸኹነዲ ዋንተን ከኽር እን ኩድ በኽት ውየካ። والله إذا عند بس عن أولا ላገሽ ሸቀይ ድኑኽ ኒን አወት ሀቢኹና አወት አኻ ላጋንጋ እንትን ሀብደናኹ ሼኽ እድሪስ ክንሰነ ከበርጉኽ አወ ሀብነ ኢነ ይነካው ጃብራ አኽራ አወ ሀብነ ጃብራ አኽኒን ውሪኹ እነ ይን ድንኹን ጀፈትልኽር፣ ሸዕብየትልኽር፣ አይ ሐይገትል ድድንኹን፣ ገሪው ድድንኹን። እመ ናን ላገሽ፣ አዳም ላገሽ አኾ ኢነ ከውስኽር ምኽርኖ፣ ኢነ ወጠንስኽር አከብኖ፣ እንትን ሀብደናኹር ዐቢ ቅዳኹን። ጃት ካቢንተት፣ ጃት አወት እሲንተት፣ አይ ሓጀት እንትን ይነልድ ጀረብደናኹር፣ ይን ሙስተዕዲን እንተዲ ደውይኖ፣ ሙስተዕዲን አይደን አይ ሓጀት እንትን ይደናኹር እሲኖ። ግርም ኢዳን ዐብደረዛቅ፣ ውረድ እኳርሰኳ ኩድ እኳርስኒ፣ እኳርጋ ከኩሰን እኳርኒ እምንድክ የከ አናን ኩገሸል ግን እኳርዶኽር እምብረ ኩቁርድ ከበሪ፣ ኩቁርድ ሐበንሲ በገናን እን እንቲር ግጅረ ሰነ እንይን እስናኩሊ አን እንተመጥህም በኩኝ ይረሪ ኒኒ ንክ ኩልጥ እንትረር አክላኒ እማና ይናኽር ሼኽ እድሪስ ጃር ሐምኒት ኒጋ አበግን ኮመታን ከደምርጉኽ ወታሪኽ ምልምል ባሩኽ ወእነ እንቲር ግጅረ ሰነ አንኽር ይን ከደምናኩሊ ይነመጣኽር ከደምቶ አክረት ወይነሻን ክሱሰን አውስትራልያ ህምቦውኽር ገሪው ህምበነ ናውኽር እንሻላ ዋስድና ናይን ቆሎን ቀረስ ናኽሲ ናውኽር ይነድ ሕበር ሲኔ ናኽርክ ላት አኽኖ ከደምኖ ሳዲቅ ርግን ወገሪኹ ዲክ ጃራን ቀይሊ ገሪኹ ዲክ ይለበኪልት ሐመዴከ እንከለኩን። ራድዮ ብሊነ ጀህራይ ስንውድ አኽን ሸኑረው ስንውድ ደንጎ ቢልኸይ ስንውድ። ሕሹማን ኢነ ሸኑረንቲ ሊንገርበና ነተመሙኽ ሲኾርበነ ጠረርስኒና ስክ ኪሰር ዳሕና እጅ ሐቐፋ። ኡና ከውበሪል። ወላላኒ ብርኢል ዘወያ ከደኒ አርደበቱ ናበያ።